ໂລເທົ່າໃດນີ້? ໂລ 50 ບາດຄັບ. ຂໍຖົງໜຶ່ງ. ເອົາຈັກໂລດີຈ໊ະ? ຊິເອົາ 2 ໂລ. ຊຸດລະ 20 ບາດ. ຄ່ອຍເລືອກເດີ. ຈ້າ ເລືອກກັນເລີຍຈ້າ. ລວມກັນໄດ້ເດ້ ລາຄາດຽວກັນ. ບໍ່ ອັນນີ້ສົ້ມ ບໍ່ແຊບສ່ຳອັນນີ້ດອກ. ຖ້ຽວນີ້ສົ້ມງາມ. ງາມທີ່ມັນຂຶ້ນລາຄາເນາະ. ແມ່ນບໍ່? ສົ້ມມັນແພງຂຶ້ນມາອີກເດ້ ແຕ່ກີ້ຕະກ້າລະ 400 ຂຶ້ນມາຕະກ້າລະ 500. ບໍ່? ແຕ່ວ່າຊິບໍ່ເອົາມາເອົາເດ້. ອູ້ ເຫ່ຍ. ບໍ່ ບໍ່ ບໍ່. ຢ້ານວ່າ ຄັບ ເອີ ອອກຈາກມັນລະ. ລືມຫຍັງອີກ? ຢ່າງຫຍັງກິນບໍ່ໄດ້? ບໍ່ແພງ ຊື້ວັນອາທິດບໍ່ມາເດ້ ບອກໄວ້ກ່ອນ. ໂອ້ຍ ຢຸດດົນເຕີບຢູ່ເດ້. ຮອດໄປ? ຢຸດເປັນສອງນັດຈັ່ງໃດຍັງຫັ້ນ. ເຄີຍປາຫຍັງ? ປາໄທບໍ່? ໂອ້ຍ ຄົນຜູ້ຮ້າຍຄືຫາເລືອກຍາກແທ້. ເລືອກເອົາໂລດ ຕາມສະບາຍ ໃຈເຢັນໆ. ອະງຸ່ນກໍງາມເດີຈ້າ ໄຂ່ປານະຈ້າ. ໜ່ວຍໜຶ່ງ. ອະໄລເພີ່ມອີກໄໝຈ້າ? ດຽວຊິສະແກນ ຈ້າ. 2 ກິໂລ ຜົນລະໄມ້ ມັງຄຸດກິໂລລະ 35 ບາດ. ກໍ 3 ໂລ 100 ໄດ້. ອັນນີ້ກໍ 3 ໂລ 100 ລຳໄຍ 50. ຄຸນລຳໄຍ ໃຫຍ່ໆ. ລອງກອກ ໂອ້ ສະຕໍໂລລະ 120 ເງາະໂລລະ 50 ໄຂ່ຄັນຕອງ ໄສ້ກອກ ໄມ້ລະ 10. ຜັກທຳມະຊາດ ໄກ່ທອດ. ໂອ້ຍ ທີ່ໜຶ່ງວ່າໃຫຍ່ ແມ່ນເດີ. 5 ບາດ 10 ບາດ ອັນນີ້ກໍໄກ່ທອດ. ບໍ່ມີແນວກິນປານໃດ ຕະຫຼາດນັດນີ້ມັນນ້ອຍເນາະຄ່ະ. ຍຳວຸ້ນເສັ້ນຂາຍຈັ່ງໃດຈ້າ? ເອົາຖົງໜຶ່ງ. ຈ້າ. ອັນນີ້ຄືກັນບໍ່? ຈ້າ. ອັນນີ້ຄືເປັນຕາໄດ້ຫຼາຍແທ້ ເອົານີ້ດອກ. ເອົາແຕ່ໄດ້ຫຼາຍ ດຽວບໍ່ໄດ້ສັ່ງເນາະ. ຈ້າ.